ଯେନ୍ ମୋର୍ ବଡ଼ ବଡ଼ଖା ମାନ୍ତା ଲୋକ୍, ମୋର୍ ନବଯୁବକ ଭାଇ ବହେନ୍ ମାନେ, ମୋର୍ ମା ମାଉସୀ ମାନେ, ଅଖଣ୍ଡ ଓଡ଼ିଶାର 4.5 କୋଟି ଜନସାଧାରଣ, ପ୍ରକୃତରେ ଯେନ୍ ମାନେ ଭାରତୀୟ ଜନତା ପାର୍ଟିର କର୍ମୀ ଆନ୍ ଆଜ୍ଞା, ଆଜ୍ ଏପରି ଗୁଟେ ଦୃଶ୍ୟ ଆପଣମାନଙ୍କର ସାମ୍ନାରେ ଦେଖାମି, ଯେନ୍ଟା କି ଶୁନିନେଲେ କିମ୍ବା ଦେଖିନେଲେ ଭାତ୍ ଯେନ୍ତା ଫୁଟସି, ରକତ୍ ଡବ୍ ଡବେଇ ଯିବା। ଆମର୍ ସମ୍ବଲପୁରୀ ଥି ଗୁଟେ କଥା ଅଛେ ଆଜ୍ଞା, ରକତ୍ ଡବ୍ ଡବେଇ ଯିବା। ଯେ ବିଜୁ ଜନତା ଦଲର ଜଣେ ବର୍ତ୍ତମାନ କାର୍ଯ୍ୟରତ ଏମଏଲଏ ଜଣେ କାଁ ବୋଲି ବକ୍ତବ୍ୟ ଦେଇଛନ୍, ସର୍ବପ୍ରଥମେ ଆପଣମାନେ କାନକେ ଡେରି କରି ଶୁନି ନଉନ୍ ଆର୍ ମୋର୍ ଅନୁରୋଧ ରହୁଛେ ଆଜ୍ଞା, ଭିଡିଓକେ ଦୟା କରି ଶେଷ ତକ୍ ଦେଖବେ ଆର୍ ଆପଣମାନଙ୍କର ଆଶୀର୍ବାଦଟେ ସୁନିଶ୍ଚିତ ମୋର୍ ମୁଡ୍ ଉପରେ ରଖବେ ବୋଲି ଇ ଆଶାଟା ମୁଇଁ ରଖୁଛେ। ପୁଲିସକି ଆମ ପଛରେ ଲଗେଇଛନ୍ତି ତ, ତମେ ଆମର ବାଳ ବି ବଙ୍କା କରିପାରିବନି ବିଜେପି ସରକାର। ମୁଁ ଏଇଠୁ ଆହ୍ୱାନ ଦଉଛି ସମସ୍ତ ବିଧାୟକମାନଙ୍କ ତରଫରୁ, ସମସ୍ତ ନେତୃବୃନ୍ଦଙ୍କ ତରଫରୁ, ଯଦି ବାଳଟିଏ ବଙ୍କା କରିଦବ ବିଜୁ ଜନତା ଦଳର, ମୁଁ ଜାଣିବି ତମେ ଅଣ୍ଡିରି ପୁଅ ଉଦ୍ଧବ। ଦେଖି ସାରଲେ, ଶୁନି ସାରଲେ ଆଜ୍ଞା, ଯେ କେଡ଼େ ଦମ୍ଭୋକ୍ତିରେ ଏଇ ବ୍ୟକ୍ତିଟା କହୁଛନ୍ ଯେ ସରକାରରେ ନାଇନ, ସେ ସରକାରରେ ନାଇନ, କିନ୍ତୁ କହୁଛନ୍ ଭାରତୀୟ ଜନତା ପାର୍ଟି ଆମର ବାଳଟେ ମଧ୍ୟ ଉଣା କରିପାରିବ ନାହିଁ, ଗୋଟିଏ ବାଳ ଉଣା କରିପାରିବ ନାହିଁ। ପହଲା ନମ୍ବର ଘଟଣା ଦେଖି ନଉନ୍ ଇଟା। 2 ନମ୍ବର ଆର୍ ଗୁଟେ ବିଚଳିତ ତଥ୍ୟ ଆପଣମାନଙ୍କର ସାମ୍ନାରେ ରହୁଛେ ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ବର୍ତ୍ତମାନର ବିଜୁ ଜନତା ଦଲର ଏମଏଲଏ ତଥା ପୂର୍ବତନ ଗୃହ ରାଷ୍ଟ୍ରମନ୍ତ୍ରୀ, ବିବାଦୀୟ ସ୍ତରରେ ଥିବାର କ୍ୟାପ୍ଟେନ ଦିବ୍ୟଶଙ୍କର ମିଶ୍ର ଆସେମ୍ବଲି ଭିତରେ ଗୁଟେ ବୟାନ ରଖୁଛନ୍ ଯେ ସରକାର ଆପଣଙ୍କର ହାତେ ଅଛେ, ସିବିଆଇ ଆପଣଙ୍କର ହାତେ ଅଛେ। ସେ ସର୍ବପ୍ରଥମେ କାଣା ବୋଲିଛନ୍ ଆପଣମାନେ ଶୁନି ନଉନ୍। ବହୁତ ଲୋକ ମମିତା ମେହେରର କଥା କହିଲେ, ପରୀ ଘଟଣା କହିଲେ, ବେବିନା ଇତିଶ୍ରୀ କଥା କହିଲେ। ଆପଣମାନେ ଶାସନ ଦାୟିତ୍ୱରେ ଆସିଲେ ନା, ସିବିଆଇକେ ଦେଇ ଦିଅନ୍ତୁ ସବୁ କେସ୍, ବାହାର କରାଯାଉ। କିଏ କିଏ ଦୋଷୀ, କିଏ କିଏ ଇନଭଲଭ ଅଛନ୍, ସମସ୍ତଙ୍କର କଥା ବାହାର କରାଯାଉ। ଆଉ ସ୍ପେଶାଲି ଆଜି ଇ ସଦନରୁ ମୁଇଁ ମୋ ଅନ୍ତରରୁ କହିବାକେ ଚାହୁଁଛେ। ତାରପରେ ଆପଣମାନଙ୍କର ମତ ମନ୍ତବ୍ୟ ବିଚାରଟା ସୁନିଶ୍ଚିତ ଭାବରେ କମେଣ୍ଟରେ ଜଣାବେ। ଯେନ୍ ମାନେ କି ମତେ ବାରମ୍ବାର କହିଛ ଇ କଥା ଯେ ବିଜେପିର ଗୁଟେ ଚାପଲୁସିଆ ଆଉ ବିଜେପିର ଖୁସାମତିଆ ଲୋକ, ମୁଇଁ ଖୁସାମତିଆ ଲୋକ ଆଜ୍ଞା, ସ୍ୱୀକାର କରୁଛେଁ। ମୁଇଁ ଖୁସାମତ ଖାଲି ଦୈବୀ ଦରବାରରେ କରସି। ମୋର୍ ମା ବାପା, ଜନ୍ମଦାତ୍ରୀ ମା ବାପାକେ ବି ଆଜ୍ ଦିନ ତକ୍ ମୁଇଁ ଖୁସାମତ ନାଇଁ କରେ। ମୁଇଁ ଦୈବୀ ଦରବାରରେ ନତମସ୍ତକ କରସି, ଭଗବାନ ରାମଚନ୍ଦ୍ରଙ୍କୁ ଖୁସାମତ କରସି। କୌଣସି ଦଲ ମୋର୍ ଲାଗି ବଡ଼ ନୁହେଁ, ସେ ମୋର୍ ଲାଗି ପହଲା ମାଏଟେ, ମୋର୍ ଲାଗି ପହଲା ମାଏଟେ, ମୋର୍ ପଡ଼ୋଶୀ ଆଏ, ମୋର୍ ଗାଁ ଆଏ, ମୋର୍ ପଞ୍ଚାୟତ ଆଏ, ମୋର୍ ବ୍ଲକ ଆଏ, ମୋର୍ ଜିଲ୍ଲା ଆଏ, ମୋର୍ ଓଡ଼ିଶା ଆଏ। ଆପଣମାନଙ୍କର ଯେନ୍ ଜାଗାରେ ପାଞ୍ଚ ଲୋକଙ୍କର ହିତ ହେଇପାରୁଛେ, ମଙ୍ଗଳ ହେଇପାରୁଛେ, ସତ୍ୟତା ସମାଜର ସାମ୍ନାକେ ଆଉଛେ, ଆର୍ 10,000 ଜଣ ଦେଖି ସାରଲା ପରେ ଜଣେ ଯଦି ନିଜକେ ପରିବର୍ତ୍ତନ କରିପାରୁଛେ, ମୋର୍ ଭିଡିଓ ଗୁଟକର୍ ଲାଗି ତ ମୁଇଁ ନିଜେ ନିଜକେ ଧନ୍ୟବାଦ ଦେସି, ମୁଇଁ ନିଜେ ନିଜକେ ଧନ୍ୟବାଦ ଦେସି ଆଜ୍ଞା। ଇ ଜାଗାରେ ସୂଚେଇ ନେବାର୍କେ ପୁଣି ଥରେ ମୁଇଁ ଚାହୁଁଛେଁ ଯେ କୌଣସି ପାର୍ଟିକେ ଉଚା ନିଚା ଦେଖାବାରଟା, କାହାକେ ବନ୍ଦା ବିଖନା କରବାର ମୋର୍ କର୍ତ୍ତବ୍ୟ ନୁହେସେ ମୋର୍ ପ୍ରିୟ ଦର୍ଶକ ବନ୍ଧୁ। କିନ୍ତୁ ସରକାରରେ ନାଇଁ ଥାଇକରି ଦିବ୍ୟଶଙ୍କର ମିଶ୍ରର ମତରେ ମୁଇଁ ପୁରା ଏକମତ ଆଜ୍ଞା। ଆର୍ ସେହି ଜାଗାରେ ମୁଇଁ ସୂଚେଇ ନେବାର୍କେ ଚାହୁଁଛେଁ ଯେ ଯେନ୍ ସମୟରେ ବିଜୁ ଜନତା ଦଲର ସରକାର ଥିଲା, ଗୁଟେ ଶିକ୍ଷୟିତ୍ରୀ ମମିତା ମେହେରକେ କୁଟକୁଟା କରି କାଟି କରି ଆଜ୍ଞା ଗୁଟେ ଗାତ ଖୋଳି କରି ସେଇ ଜାଗାରେ ପୁଡ଼ା ଗଲା। ଆର୍ ସେଇ ଜାଗାରେ ଗୋବିନ୍ଦ ସାହୁ ବୋଲି କରି ଜଣେକେ ଆରେଷ୍ଟ କରାଗଲା, ଜେଲ ଭିତରେ ତାହାକେ ଆତ୍ମହତ୍ୟାର ରୂପ ଦେଇକରି ଆଜ୍ଞା ମର୍ଡର କରାଗଲା। ମାହାଙ୍ଗା ଡବଲ ମର୍ଡରର କଥା ଉଠୁ, ମମିତା ମେହେରର ପ୍ରସଙ୍ଗ ଉଠୁ, ସରକାର ତ ଆପଣଙ୍କର ହାତେ ଅଛେ ଯେ ଦମ୍ଭୋକ୍ତି ଦେଇକରି ଆଜ୍ କହୁଛନ୍ ସରକାର ତାକର ହାତେ ନାଇନ, ସିବିଆଇ ତଦନ୍ତ କରାଯାଉ। କିନ୍ତୁ କେତେ କେତେ ଲୋକ ସାମିଲ ଥିଲେ ସେ ଭିତରେ, ଏଇତୁ ତ ସ୍ପଷ୍ଟ ପବ୍ଲିକ ଜାନୁଛନ୍ ଆଜ୍ଞା। ସ୍ପଷ୍ଟ ହିସାବେ ଜାଣୁଛନ୍ ଯେ ବିଜେପିର ନେତା ମାନେ ବି ସେଥିରେ ସାମିଲ ଅଛନ୍। ଭଣ୍ଡାଫୋଡ଼ ହେଇଯିବା, ଇହାଦେ ସରକାର ଗିରିଯିବା। ତଦନ୍ତ କରାବାର ଦମ ନାଇନ, ତଦନ୍ତ କରାବାର ହିମ୍ମତ ନାଇନ ଆପଣ ମାନଙ୍କର। ଖାଲି ବାହା ବାହା ନେଲେ ଆଜ୍ଞା, ଭୋଟ ଜିତବାର ଆଗରୁ ବାହା ବାହା ନେଲେ ଆପଣ ମାନେ ଯେ ଆଜ୍ ବିରୋଧୀ ମାନଙ୍କର ସାଙ୍ଗେ ଆମଦାନୀ ନେତା ମଗେଇ କରି ସରକାରରେ ରଖି କରି ପଦ ପଦବୀ ଦେବ ବୋଲି କରି ଇଟା ପବ୍ଲିକ ଆଶ୍ରା ନାଇଁ କରି। ଗୁଟେ ହରହା ଡରହା ପାର୍ଟିର ଲୋକଟେ ଆଜକା ଷ୍ଟେଜ ଉପରେ ପବ୍ଲିକ ସାମନାରେ ଭାଷଣ ମାରୁଛେ ଯେ ବାଳ ବି ବାଙ୍କ କରିପାରିବ ନାହିଁ ଭାରତୀୟ ଜନତା ପାର୍ଟି। ଇଟା ଗୁଟେ ଲଜ୍ଜାଜନକ ବିଷୟ, ଲଜ୍ଜାର ବିଷୟ। ପ୍ରକୃତ ଯେ ଭାରତୀୟ ଜନତା ଦଳର, ବିଜେପିର କର୍ମକର୍ତ୍ତା ସଚ୍ଚୋଟ ଲୋକ ଇଟା ଦେଖିନେଲେ ସହି ନାଇଁ ପାରେ ଆଜ୍ଞା। କେନ୍ ଦମ୍ଭରେ ସେ କହୁଛେ ଆର୍ ସେହି ଲୋକ ଫେର ବିଜେପିର ଏମଏଲଏ ମାନଙ୍କୁ ପ୍ରଶଂସା କରୁଛେ। ମାନେ ଇମାନେ କାଣା କରୁଛନ୍ ଆଜ୍ଞା? हाथी का खाने का दांत कुछ अलग होता है और दिखाने का दांत कुछ अलग होता है। ବାହାରେ ଯେନ୍ ରୂପ ସ୍ୱଚ୍ଛ ଭଦ୍ର ମୁଖାଧାରୀ ଦେଖେଇ ହଉଛନ୍ ଆଜ୍ଞା, ସେହି ପ୍ରକାର ନାଇଁ କରବା। ଇମାନେ ଯେନ୍ ନାରା ମାନେ ଦେଇକରି ଏଇଥିଲେ, ପୁନର୍ବାର ମୁଇଁ ରିପିଟ କରବାର କେ ଚାହୁଁଛେଁ ମୋର ପ୍ରିୟ ଦର୍ଶକ ବନ୍ଧୁ, ପୁନର୍ବାର ରିପିଟ କରବାର କେ ଚାହୁଁଛେଁ ଯେ କେତେଟା ବିଜୁ ଜନତା ଦଳର ନେତା ଆରେଷ୍ଟ ହେଲେନ? ଆପଣ ମାନେ କହୁଥିଲେ ସରକାରୀ ଜଙ୍ଗଲ ଜମି ଲୁଟ କରିଛନ୍, ଦୁର୍ନୀତି କରିଛନ୍, ଦୁରାଚାର କରିଛନ୍, ଭ୍ରଷ୍ଟାଚାର କରିଛନ୍, ଗୋରୁ ବେପାର କରିଛନ୍, ନାରୀ ନିର୍ଯାତନା ଦେଇଛନ୍, କୋରେସ୍ ମାଫିଆ ଆନ୍, ମଦ ମାଫିଆ ଆନ୍, ବାଲ ଠିକା କରି କରି ସବୁ ଆଡ଼େ ମାନେ ଚୋରି ଚପାଟି କରୁଥିଲେ। ସରକାର ଆପଣଙ୍କର ହାତେ ଅଛି। କେତେଟା ତଦନ୍ତ କରି କରି କେତେଟା ନେତାକୁ ଆପଣ ମାନେ ଆରେଷ୍ଟ କରାଲେନ? ଦିନର ଦୁଇପହରେ ଥାନା ଭଙ୍ଗା ହେଲା ଆଜ୍ଞା। ଇହାଦେ ସରକାର ଆପଣ ମାନେ ଆନ୍, ଗରିବ ଦୁଖୀ ଆପଣ ମାନଙ୍କୁ ପ୍ରତ୍ୟେକ ଲୋକ ଯେନ୍ ମାନେ ବି ଭୋଟ ଦେଇଛନ୍, ବିଜୁ ଜନତା ଦଳର ବିରୋଧରେ ଭୋଟ ଦେଇଛନ୍, ଚାଷୀ ମାନେ ନିଜର ହକ୍ ସାବ୍ୟସ୍ତ କରମୁ ବୋଲି ଭୋଟ ଦେଇଛନ୍। ଆଜ୍ ସେ ଚାଷୀ ରାଜରାସ୍ତାରେ ଅଛେ ଆରୁ ଇଚ୍ଛା ମୃତ୍ୟୁ ମାଗୁଛେ ଆଜ୍ଞା, ଇଚ୍ଛା ମୃତ୍ୟୁ ମାଗୁଛେ। କେତେ ଜଣ ନେତାକୁ ବିଜେଡିର ଆପଣ ମାନେ ଯେ ଦୁର୍ନୀତି, ଦୁରାଚାର, ଭ୍ରଷ୍ଟାଚାରର ପ୍ରସଙ୍ଗ ଉଠେଇଥିଲେ, କେତେ ଜଣକୁ ଆରେଷ୍ଟ କରାଲେନ? ମିଲା ଜୁଲା ସରକାର ଗଠନ କରୁଛନ୍ ଆଜ୍ଞା, ମିଲା ଜୁଲା ସରକାର ଆପଣ ମାନେ ଗଠନ କରୁଛନ୍ ଯେ ଯେନ୍ ପବ୍ଲିକ ଆପଣ ମାନଙ୍କୁ ବିଶ୍ୱାସ କରିକରି ବିଜୁ ଜନତା ଦଳର ବିରୋଧରେ ଭୋଟ ଦେଇଥିଲେ, ପୁନର୍ମୂଷିକ ଭବ। ଯେନ୍ ରାଣୀକେ ସେ ଦୁଖ ଆର୍ ଘଏତା କରା କାଏଁ ସୁଖ ଆଜ୍ଞା। ଇନ୍ତା ଯଦି ଠାନକେ ବସିକରି ମେଲ ମିଲାପ କରି କରି ଆପଣ ମାନେ ଯଦି ସେହି ପ୍ରକାର ସିଷ୍ଟମଟେ ବନାବେ, କିଛି ନୂଆ ନାଇଁ କରବେ, ଇହାଦେ ପ୍ରକୃତ କର୍ମୀ ଯିଏ ସେ ନିର୍ଯାତିତ, ନିଷ୍ପେଷିତ, ଦଳିତ ଅବସ୍ଥାରେ ଅଛେ। ଆମଦାନୀ ନେତା ମାନଙ୍କୁ ପଦ ପଦବୀ ଦିଆଯାଉଛେ, ଠିକା ଦିଆଯାଉଛେ। ଯେ ଭାରତୀୟ ଜନତା ପାର୍ଟିର ନୀତି ନିୟମ ଆଦର୍ଶ କାଣା ନାଇଁ ଜାନି ତାହାକେ ନେତା ସୃଷ୍ଟି କରାଯାଉଛେ। ଯେନ୍ଟା କି ଆମର ଏମପି ଅଛନ୍ ପ୍ରଦୀପ ପୁରୋହିତ, ଯେ ସେ ବି କର୍ମୀର ଭାବାବେଗକେ ନାଇଁ ବୁଝିକରି, ଯେନ୍ ମାନେ ଆଜ୍ଞା ବିନା କରୋଡ଼ପତିର ଲୋକ କେହି ଏମଏଲଏ ଏମପି କି କୌଣସି ପଦ ପଦବୀ ନାଇଁ ଦେଇ ଭାରତୀୟ ଜନତା ପାର୍ଟି। ଇ କିଛି ଦିନ ତଲେ ଏମପି ନମିନି ନିଯୁକ୍ତ କରା ହେଇଛେ। ଇଥିର୍ ଲାଗି ମୁଇଁ କହୁଛେଁ ଆଜ୍ଞା, ଭାରତୀୟ ଜନତା ଦଳର ଉଜ୍ଜ୍ୱଳ ଭବିଷ୍ୟତ କାମନା କରଛେଁ। ଆପଣ ମାନେ ଆର୍ 5-10 ବରଷ ଯିବେ, ନିଜେ ନିଜକେ ଟିକେ ସୁଧରାବେ। ଆର୍ ବିଜୁ ଜନତା ଦଳ ଆର୍ କଂଗ୍ରେସ ସାଙ୍ଗେ ସମଦୂରତ୍ୱ ରକ୍ଷା କରି କରି ପବ୍ଲିକ ଯେନ୍ଟା ଆଶା ରଖିଛନ୍, ଶୁନବାର୍ କେ ମିଲୁଛେ, ଭତ୍ତା ନାଇଁ ମିଲବାର୍ 2 ମାସ ତକ୍। ଚାଷୀର ଟୋକନ ଶେଷକେ ବଢ଼ା ହେଇଛେ ଆନ୍ଦୋଳନ କଲା ପରେ। ଇହାଦେ ଯେନ୍ ପ୍ରସଙ୍ଗ ଉଠୁଛେ ଆଜ୍ଞା, ବରଗଡ଼ ଏସପି କଲେକ୍ଟରକେ ଦାମୁର ଛୁଆ ବୁଲାଲା ବାଗିର ଆପଣ ମାନେ ବୁଲଉଛନ୍। କୌଣସି ସରକାରୀ ଦପ୍ତରରେ ଟାଟା ପାୱାର ଯେନ୍ ପ୍ରକାରର ଅତ୍ୟାଚାର କରୁଛେ ପବ୍ଲିକ ଉପରେ, ସେଟା ବି କାହାରି ନିୟନ୍ତ୍ରଣରେ ନାଇନ। କେବି ସିଂଦେଓ ଆଜି ଗୁଟେ ବୟାନ ଆର୍ କାଲି ଗୁଟେ ବୟାନ ଇଟା ଚେଞ୍ଜ କରୁଛନ୍। କୋଶଲ ରାଜର ନାଳାକେ ନେଇକରି ସରକାରକେ ଆପଣ ମାନେ ଆଇଲା ପରେ ଯାଇକରି କଟକିଆନୁ ଆଜ୍ଞା ଉପକୂଲିଆ ମାନଙ୍କର ସାମନାରେ କଟକିରେ ଭାଷଣ ଦଉଛନ୍ ଯେ ମାର କୋଲରୁ ମା ଯେନ୍ ଭାଷା ଶିଖାସି ତାହାକେ ମାତୃଭାଷା ବୋଲସନ୍। କମ ସେ କମ ଆପଣ ମାନେ ବରଗଡ଼ ଅଞ୍ଚଳରୁ, ସମ୍ବଲପୁର ଅଞ୍ଚଳରୁ ଯଦି ଯାଉଛନ୍, ସମ୍ବଲପୁରୀରେ କାଏଁ ନାଇଁ କହିପାରବାର ଆଜ୍ଞା? ଆମର ଭାଷାକେ ସର୍ବପ୍ରଥମେ ଆପଣ ସ୍ୱୀକୃତି ନାଇଁ ଦେବାର, କଟକେ କାଣା ଦେବେ? ଯାଇକରି ୱାର୍ଡ ମେମ୍ବର ଗୁଟକର, କଟକର ୱାର୍ଡ ମେମ୍ବର ଗୁଟକର ପାୱାର ଆମର ଇନିର ଏମଏଲଏ ମାନଙ୍କର ନାଇନ ଆଜ୍ଞା। ଏମଏଲଏ ମାନଙ୍କର ନାଇନ, ଯାଇକରି କଟକିଆ ମାନଙ୍କର ସାଙ୍ଗେ ଫଟୋ ହଉଛନ୍, ତେଲ ମଖଉଛନ୍। ତେଲ ଗୁଡ଼େ ହାତେ ମଖାଲେ ଚଲତା ଆଜ୍ଞା, ଆର୍ ଗୁଟେ ଗୋଡ଼ ଥିସି ଏକ୍ସଟ୍ରା ଗୋଡ଼, ସେ ଗୁଡ଼େ ବି ତେଲ ମଖଉଛନ୍ ଇମାନେ। ଲଜ୍ଜା ଲାଗବାର କଥା, ଲଜ୍ଜା ଲାଗବାର କଥା ଆପଣ ମାନଙ୍କୁ। ଯୋଗ୍ୟତା ଦେଖେଇ କରି, କ୍ୱାଲିଫିକେସନ ଦେଖେଇ କରି ଆପଣ ପୋଷ୍ଟିଂ ନାଇଁ ପାଇ ଆଜ୍ଞା। ବିନା ଯୋଗ୍ୟତାରେ ପବ୍ଲିକ ଆପଣଙ୍କୁ ବିଶ୍ୱାସ କରି କରି ଆଜକା ଯେନକା ନୂଆ ନୂଆ ଗାଡ଼ି ମାନେ, ନୂଆ ନୂଆ ପ୍ୟାଣ୍ଟ ସାର୍ଟ ପିନ୍ଧୁଛନ୍ ଆର୍ ବଡ଼ ବଡ଼ ଇନୋଭା ମାନକେ ଆପଣ ମାନେ କିନୁଛନ୍, ହେଇ ଗରିବ ଦୁଃଖୀର ଅବଦାନ ଆପଣଙ୍କର ଉପରେ। ପରିବର୍ତ୍ତନ ଇ ଚାଷୀ କରିଥିଲା, ଇ ଗରିବ କରିଥିଲେ। ଯଦି ଆପଣ ମାନେ ନାଇଁ ସୁଧୁରବେ, ପୁଣି ପରିବର୍ତ୍ତନର ଆଶା ରଖୁଁ। ଆର୍ ହେତକି ବେଲ ତକ୍ ଆପଣ ମାନଙ୍କର ଉପଯୁକ୍ତ ସ୍ୱାସ୍ଥ୍ୟ କାମନା କରବାର ସାଙ୍ଗେ ସାଙ୍ଗେ ଇ ନାରା ମୋର ରହେବା। ଜୟ ମା ସମଲେଇ, ଜୟ ଶ୍ରୀରାମ, ଜୟ କୋଶଲ।